དང་པོ་དང་པོ་ནཱ་ཨའི་ཅིག་དང་ཨོ་ཅིག་ཨིན། ཨོ་འདི་ཀ་ནི་ཉ་རང་ཉ་རང་ཏེ་ད་ལང་ར་མ་ཐོབ་ཅིན། ཉིནམ་ཅིག་སླབ་སོང་ཨའི་འདི་ཤོག་ང་ལང་བཞག་པ་འདི། ཨོའི་ཡར་ཕུ་ཏོ་ཅིག་ཁྱེར་ཏེ་མར་བཏང་ཁྱེར་ནི་བཞག་པིན་ན། གཡག་པ་གང་འོས་པ་ལ་ཨ་ཨག་སྐྱིང་གིན། ཏེ་གཡག་པ་ཨག་ཨག་སྐྱིང་ཟིན། ད་འོ་ལོངས། ཨོའི་ད་ཅིག་ཡོད་ད། ཁྱོད་ཅི་ཏོས་ལ། ཏེ་ཁོ་ཞོག་ང་ཀྱང་ཡར་ལངས་ཟེར་ནི་ཨོའི་ཅི་ཏེ་ཟིན་མར་བཏང་ཐོན་མར་བཏང་ཁོ་ཀྱང་ཡོང་། ད་ཨ་ཞི་མར་བཏང་ཞིག་བཏུགས། སྐྱེས་ཕོ་སླབ་སྟེ་མ་ཉ་མ་ཉ་སླབ་སྟེ་འོ་ན། འོ་འགྲོ་ཡོང་དགོ་ན་སླབ་ཨ་ཞི་འདི་སླབ། ཏེ་ལངས་པ་མེད་པར་སྐྱ་ཁྱི་ཞིག་ཁྲུས་ཡིན། རྟ་དཀར་པོ་ཞིག་མི་ཞིག་ཞོན་འགྲོ་གིན། ཏེ་ཨ་ཞི་ང་ལས་རྟ་དཀར་པོ་ཞིག་ཁྱོང་སྐྱ་ཁྱི་ཞིག་ཁྱེར་བ། ང་ཡོད་ཅིན་འགྲོ་ཡི་སླབ་ཡིན། ཏེ་སླབ་སོང་ཡ་ཡ་སླབ་ཨ་ཞི་འདི་སྐྱ་ཁྱི་ཞིག་ཁྲུས་ཡིན། ཞོ་བསྟན། ཞོ་བཏང་སྟེ་ལོག་ཕར་ཡར་འགྲོ་ཟིན། སྐོམ་ཆེན་ཤིག་པུ་ཅིག་ཡར་ག་ནང་ནང་ཕར་ཤིག་པུ་ཅིག་ཡར་འགྲོ་ཟིན། ས་དོང་ནང་ཞུགས་ག་ནི། སྐོམ་ཆེན་ཤིག་པུ་ས་དོང་ནང་ཞུགས་འགྲོ་ཟིན། ཏེ་ད་ཅི་ནི་ཝེ། ད་ཤིག་པུ་གི་ས་དོང་ནང་ཕར་ཁོས་བརྐོ་ཡིན། ས་དོང་ནང་ཕར་ཁོས་བརྐོ་ད་ཅི་ས་དོང་ནང་ཕར་བསུབ་བཞག་པ་དེ་ཁོ་ནང་ཕར་བསུབ་བཞག་ནི། ཅོ་བཞག་པིན་ཏེ་ཁོས་བསུབ་བཞག་པ་དེ་ཨོ་ལ། བསུབ་བཞག་ནི་ཅོ་བཞག་ནི། ཁོས་གོ་ལོམ་པ་གང་ག་ག་ལ་བསུབ་བཞག། གོང་ག་ག་དེ་ནི་བསུབ་བཞག་ཁོས་གོ་ལོམ་པ་དེ་ནི་ཏེ་ཟེར་བཀག་བཞག་པ་དེ་ལ། གོ་ལོམ་ཅིག་ག་ལ་བཀག་བཞག། བཀག་བཞག་ཟིན་ནི། ཡར་ཡོང་ཟིན་འོ་ཐོང་ཤིག་ཐེ་ད་ལང་ཡོང་ཟིན་རྟ་དྲོ་ཁྱེར་ལང་ག་ནི། རྟ་དྲོ་ཁྱེར་དེ་མི་དྲོ་རྒྱབ་པ་ཡར་ག་ད་ཅི་ཟིན་ཡར་ག་ད་ཅི་ཟིན། གོ་ལོམ་དེ་ཁུར་ཁྱེར་ཡར་ག་ནི་ཏེ་ཁོ་སྟེར་གོང་ལུས་པིན། མོ་ཟུག་ཀུ་རུམ་རྒྱག་ཤིག་ཕར་ད་ལུ་རྒྱག་ག་དེ་དང་ཤིག་ཕར་ཐེ་ཡ་ནི། མི་བ་ཁི་མི་ཏེ་ངན་ཨོ་ཊོ་ཡོང་གོ་ན་སླབ། ཏེ་ཅ་སེ་བི་ཁེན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 ་ཅི་ན་ཞོ་བཏང་ཏེ་ཁོ། ཞོ་བཏང་ནི། ཏེ་གོམ་གོམ་དེ་ཁོ་ཉགས། ཕག་པ་ཞོན། ཕག་ཉགས་ནང་ལ། ཅི་ཉགས་ཕག་པ་མི་མུག་ཡོང་ཁོ་མུག་མུག་ཉགས་མུག་ཉགས་མུག་སིན། ད་ཙའི། ཨོ་ཏེན་ཁོ་ཏེ་ཉིན་མོ་ཉིན་ཏེ་ཕེ་ཅོ། མུ་ཟི་གི་མེན་ད་དུམ་ར་ནང་ལ་སྦྱར་དོ་གེ་ཏེན། ཀེ་བེ་སེ་མ་ཏེ་ཨོ་ཚུལ་ཏེན། ལ་ཡུ་ལ་ཕེ་ཡུ་ནིང་ཅེ་ཀྱང་ཞིག་ཏན། ཏེ་ཀེ་བེ་སེ་མ་ཏེ་ཨོ་ཚུལ་ལ། ཕེབས་ཡོང་ཕེ་ཐོང་ཡིན་ཁོ། ཕེབས་ཡོང་ཕེ་ཐོང་ཟིན། ཕེབས་ཡོང་ཟིན། ཏེན། གཡུ་འདི་བུ་ག་ལ་ཐོན། གཡུ་བུ་འགྲོ་ཟིན་བ་ཡོང་ཕ་དེ་བ་ཡི་ཐེར་ཁྱང་བ་ཡི་སྟུག་པོ་ཚུ་བཏང་། བ་དེ་འོ་ན་དེ་ཁྱེར་དེ་ཕའི་རྩིག་པའི་ལོག་སྟུག་པོ་དེ་སྦྱར་བཞག་ཐོན་ཁོ། གཡུ་བུ་ལོག་སྦྱར་བཞག་ཐོན་ཧེ། གེ་བེ་སེ་མ་དེ་དེ་གཡུ་མེ་དེ་ག་ཏེ་ག་ཏེ་ལོན་པ་ཁང་རྩ་ནས་མེ་དེ། ད་ཅི་ཡིན་ཀྱང་འོ་ནམ་སོ་མ་ད་ཆ་ད་ག་ཏེ་ནས་མེ་དེ། དེ་བུ་དུམ་རོ་ནང་ལ་བའི་མི་ཞིག་འདུག་ལ། ཝའི་མི་འདི་ཡང་བཅོས་ཐབས་ལ་ཤེས་ཁྱོང་ཟེར་ལབ། ཏེ་ལབ་ས་ན་ང་ལ་གོ་ལམ་ཁྱེར་ལབ། ཁོང་ལ་གོ་ལམ་འདི་ཁྱོང་། ཕག་པའམ་འདི་བསད་ལབ། ཕག་པའམ་འདི་བསད་མགོ་འདི་ཁྱེར་ལབ། ཁོ་ཁྱོད་ཤམ་ཟེར། མགོ་འདི་ཁྱོང་། ཕག་པའམ་འདི་བསད་མགོ་འདི་ཁྱོང་བཞག། ཡ། ཧེ་མི་པ་གང་འཛོམས་ལ། མི་པུར་ཆེན་འཛོམས། མི་ཡོད་དེ་གང་འཛོམས་ལམ་མཁྱེན་ད། སུལ་ཁོའི་ལོང་བསམ་ཁ་ར་ཞིག་ཉག་ལ་ཕག་པའི་མགོ་འདི་བཀོན། ཁྱོད་ཁྱེར་མ་ན། ཁྱོད་ཁྱེར་མ་ན། ནའི་གི་སྣུམ་སྣུམ་གི་འུར་གི་འུར་གི། འུར་ཁྱོང་པ་མི་པ་གང་། མི་པ་གང་འཇིགས་ཐག་ཅན་འཇིགས་ཐག་ཅན་ལམ་མཁྱེན་ད་ཁོའི་ས་ག་ལས་མ་ཁྱེར་ནས་ཁྱེར་འདུག་ལོང་བསམ་འཇིགས་བཞག་གན། འཇིགས་བཞག་འགྲོ་ཟིན། འོ་ལེ། འུར་འུར་འུར་ཁྱོང་ཅན་གང་མེ་དེ་དང་དེ་དོ་ཤིང་གང་འུར་འུར་ཁྱེར། འོ་ལེ་ཁོའི་ཁྱེར་དོ་ནོར་དུག་ཅི་ཡར་སྟེར་ཁྱེར་འུར་བསྟན། འོལ་དུག་ད་ཁྱེར་འོལ་ཐོས་ལ། འོལ་ཏེ་བསྟན་དེ་ཡུལ་ཐོང་། དེ་སྐྱེས་པའི་གི་རྒྱལ་སྲས་ཆེ་ས་ཁོལ་སྦྱིན། དེ་མེན་ཏོག་འོ་དེ་ཁོའི་མིང་དེ་ཕ་གོ་ཅན་ཟེར་བཏགས་པས། མེན་ཏོག་ཕ་གོ་ཅན་ཟེར་ཏེ། ཁོ་མེན་ཏོག་ནང་དེ་དེ་ཉག་མེན་ཏོག་ནང་ཉག་དེ་ ཕག་པའི་མགུ་ཡུ་མཐོང་ཡི་ཟེར། ཕག་མགོ་ཅན་ཟེར་བཏགས་ནི་རྒྱལ་སྲས་ཆེ་ས་ཅིག་ཨིན། ཏེ་ཨའི་མཚམས་ལོག་ཐལ་ག་ནི་ད་ཁོ། ཨའི་མཚམས་ཐལ་འགྱོ་ཟེར་ཟེར་ཡི། རྒྱལ་པོ་གིས་ངེའི་འདི་ནོར་འཁྲུལ་ཐོབ་སོང་ཨ་ཞེ་སླབ། ཡོང་གི་ལས་མ་ཨ་ཞེ་འདི། ཁྱོད་ཉལ་མ་དོ་མ་དོ་སླབ་ཟེར་མ་ཉན་ཏེ་འོ་ན་ཏེ། ད་ལྟོ་ཅི་ཡང་འདུག་སླབ་ཨིན། འོ་ཏེ་འདི་རྒྱལ་པོ་གི་སྲས་གསུམ་ཡོད་དེ་ཞིནམ་ཧྲིན་པའི་ཨ་པམ་གཉིས་ཞིནམ་ད་ཧྲིན་པ་ཨ་པམ་གཉིས་ཀྱིས་སྤོང་པ་རྒྱབ་ཨིན་ད། ཝེ་རྒྱལ་པོའི་སྲས་གསུམ་འདུག། ཁྱོད་མནའ་མ་ཅིག་ཉལ་ནི་ཟ་དགོ་མ་ན་སླབ་ཨིན། ད་ཁོང་ཅིག་སོ་ཅིག་ཨ་ཅིག་ཟ་དགོ་མ་ན་སླབ། ཨ་ཨིན་ད་ཟེར། ཏེ་ནེ་ཧྲིན་པ་ཨམ་འདི་ཁྱིམ་སྦོམ་ཨིན་ཅིག་ཅིག་སྤུར་ཨིན། ཧྲིན་པ་ཨཔ་འདི་གཡག་ཅིག་སྤུར་ཨིན། ཏེ་འོ་པ་ལ་གཡག་འདི་འགྲོ་གིན་འགྲོ་ཟེར་རྒྱལ་པོའི་འོ་མ་ཏེ་ཟེར་ཟེར་ཡི། འོ་མི་མནའ་མ་ཁྱེད་སླབ་ཨིན། ད་མནའ་མ་ཁྱོང་དགོ་ཟེར། མནའ་མ་ཤོག་སླབ་ཨིན། རྒྱལ་པོ་གིས་འོ་པ་ཏེ་ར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 ེ་ན་ནི་ཤི་གིན། ད་འོ་གཅིག་ལས་མེན། ན་ད་ཅིན་ད་འོ་གཉིས་ཤི་ཟིན། ཝེ་ད་མིན་མིན་ག་ཏེ་ཅི་ནས་མིན་ད། མིན་ད་ཕག་མགོ་ཅན་སླབ་པའི་གི་མི་ཡོད་ས་ད་ཁོ་མཚམས་ཕྱིན་ད། ཕྱི་རྟེན་འགྲིག་ར་ཟེར། ད་ཁོ་ཡོད་སར་ཕྱིན་མ་གཏོགས་ད་སླབ་ཨིན། ཁོ་ཡོད་སར་ཨུ་ཕུལ་ཏོག་ཕན་ཏེ་བློན་པོ་དང་གང་ཨུ་ཕུལ་ཏོག་ཟེར། ད་ངེའི་རྒྱལ་པོ་ཟེར་རྒྱལ་སྲས་འོ་ཅིན་ཤི་ནི་འོ་ཅིན་མིན་སླབ་ཟེར་ན། ཨ་ང་མི་བཀྲུ་སླབ་ཨིན། ད་ཨ་ཞེ་མ་ཉན་སོང་སོང་ཟེར། ཨ་ཞེ་ང་མི་བཀྲུ་སླབ་མ་ཉན་སོང་སོང་། ད་ཁྱོད་རང་ཅི་ནས་ཅིག་ཡོང་དགོ་ན་ཟེར་སླབ་ཨིན། ཏེ་ཡོད་དེ་ཁོ་ཕར་ལ་ཡར་ག་ནི་ཡར་འགྲོ་ཟེར་ནི། ཨུ་ཕུལ་ཕྱི་རྟེན་ནི་ཧྲིན་པ་ཨམ་མནའ་མ་དེ་གིས་ཆང་ཅིག་ཁྱོང་ལུ་ཆང་ཅིག་འཇིག་བྱ་ག་ལ་ཁོའི་འོ་གཏོང་ཐེབས་ཚེ་རང་ཨ་མ་ཏོ། ཁོའི་བུ་སྐྱོ་ཏོ་ཏེ་ཐེར་ག་ནི་ཁོ་རང་འཇིག་ད་ང་ཅང་ཡང་ནམ། དེ་ད་དེ་ནི་ཧྲིན་པ་དེ་འཇིག་བྱ་ལང་ད་ཝེ། ད་ཁོའི་ཤེས་སོང་ཨ་བསམ་འཇིག་བྱ་ལང་ཨ་ཟེར་ཏེ། མེན་ད་ཕག་མགོ་ཅན་འདི་ད་ང་ཅིག་ག་ལམ་མེན་ད་ད་སང་སྐུ་རིམ་རྒྱག་པ་ཕར་སླབ་ཟེར་ནི། བྲོ་འདྲོག་མི་གི་ཤོད་དེ་དཀར་ཁ་ཙམ་ཤོད་བཏང་ཟེར་ཡ་འོ་མི་དེ་ཡང་ཧྲིན་པ་ཨཔ་དེ་འོ་མི་དེ་ཡང་ཉ་དེ་ཐོན་ནི་ཡ་དེ། ཡ་ཙ་ཞོན་ཁ་ལང་ཁོ་ཡ་ཙ་ཞོན་ཁ་ལང་ཡང་ཟེར་ནི། ཡ་དེ་འབབ་བཏང་ཐོབ་ཚུན་ཡ་དེ་ནང་བཞུགས་ག་ལ་ནི། ཨོ་ཏོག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 ་བཞུགས་འགྲོ་ཟེར། ཝེ་ད་ཅིན་སྐྱོན་ཅིག་འདུག་བསམ་པ་ཁོའི་ག་རག་པས་ཅི་ད་དེ་བྱ་ཉན་དེ་དེ། ད་ཁྱོད་ཨོ་པ་འོ་ཅིན་མ་རྒྱ་སླབ་ནི་མ་ཉན། ད་ངའི་དེ་ལ་ད་རིམ་ཞོན་ཁྱོང་ལང་ཡོང་སོང་། ད་ང་ནི་ཅིག་ད་ཅི་གི་སླབ་ཨིན། ད་ཟེར་ད་ད་རིམ་དེ་ད་གཏོང་ཐེབས་ཚུལ་དེ་ནི་བོ་སྐྱོ་རང་ཨ་མ་ཏོག་བཞག་བཏང་སོང་། ད་ངས་ནི་ཤེས་སོང་ཨ་སླབ་ཨིན། ད་སང་མི་མང་གང་ཡང་འབོ་བཞག་ནི་འུ་སྤང་ཏེ་ཐལ་ཤིང་བཏུས་བཞག་ཉན་ཡིན་ད་འུ་ནང་ཧྲ་བཏང་ད་སླབ་ཨིན། དེ་སང་ཁར་དེ་ནི་ཁོའི་དེ་ད་ཁོའི་དེ་མི་པ་གང་ཤོག་ཡ་སླབ་ཨིན། དེ་སང་ཁར་དེ་མི་མང་གང་ཡང་ཤོག་སླབ། དེ་ནི་འོ་དེ་ཡང་ད་ལྟོ་ཆང་པ་གང་ཁྱེད་སླབ། ལྟོ་ཆང་པ་གང་ཁྱོང་། ད་ནི་སྣུམ་སྦྱར་གྱིན་ཟེར་ཟིན་ད་མི་རེ་གོང་རེ་གི་སྣུམ་སྦྱར་གྱིན་རེ་རེ་ཁྱེད་སླབ་ཨིན་ད། མི་རེ་གོང་རེ་སྣུམ་སྦྱར་གྱིན་རེ་དང་ཤིང་ཁུས་རེ་རེ་ཁྱེད་སླབ་ཨིན་ད། ཤིང་ཁུས་རེ་དང་སྣུམ་སྦྱར་གྱིན་རེ་ཁྱོང་དེ། སྤང་ཕྱིན་ཏེ་ཡང་ཐལ་ཁྱོང་བཞག་འདི། ད་ཡ་དང་འོ་དེ་མནའ་མ་གཉིས་དེ་སྡོམ་སླབ་ཨིན། ཐག་པས་བཏབ་ཨིན་ད། ཁོང་གཉིས་བསྟུན་གྲོས་བཅོ་བཞག་པ་དེ་འོ་ཤིང་གང་ནང་དེ་ཧྲ་བཏང་དེ་ཁོང་གཉིས་ཧྲ་བཏང་ཟེར་ན་མ་ཁོ་དེ་སྦེ་ནི་ཟ་བ་ཡོད་ན་ཁོ་དེ་སྦེ་ནི་ཁྲག་ཧུར་ཧུར་འཐུང་བ་ཡོད་ན་དེ་འོ་ནང་ཡ་དེ་མེ་ཆེན་ནང་ཡ་ལགཔ་གང་སྙིང་ཙི་ཙི་རེ་པ་ཆེ་གང་བཏོན་གོ་ལང་སྐྱོན་ད་ལང་ནི་མ་ཉན་དེ་ཧྲ་བཏང་མི་བ་ཧྲ་བཏང་དེ་ཚིག་ག་དེ་རྒྱལ་སྲས་ཆེ་ས་ཅིན། འོ་དེ་འདི་རྒྱལ་སྲས་ཆེ་ས་ཁྱེར་ག་ནི་ཁོ་དེ་ཨའི་མཚམས་ཐེ་ག་ནི། ད་ཨའི་མཚམས་ཐེ་འགྲོ་ཟིན། ད་གི་དེ་ཨ་ཞེ་སོང་སླབ་སྟེ་འོ་ན་ད་ཁྱོད་རང་འོ་འགྲོ་ཡོང་འོ་ན་སླབ་སྟེ་འོ་དེ་འདི་འདི་མེན་ཏོག་ཕག་མགོ་ཅན་རྣམས་གཏམ་ནང་སྐད་གྲགས་ཐེ་ག་ནི། དེ་ཕུ་ཏོལ་དེ་མངོན་མཁྱེན་བླ་མ་བྱོན་ཟེར། ད་མངོན་མཁྱེན་བླ་མ་ཐོགས་མེད་དེ་མངོན་མཁྱེན་བླ་མ་བྱོན་ཏེ། ཡ། ད་མེན་ཏོག་ཕག་མགོ་ཅན་སླབ་སྟེ་གནས་མེད་དེ་ཡོངས་གྲགས་ཤིག་འདུག། ད་ཁོ་ང་མཚམས་ཁྲུས་ཀྱི་ལ་ཁྲུས་ཁྱོང་བཞག་སྟེ། ཡ། ད་ངའི་ལག་པའི་ནང་ལ་ཅི་འདུག། ད་ཁྱོད་ལོབ་ཡ་སླབ་ཨིན། མེན་ཏོག་ཕག་མགོ་ཅན་ལ། ད་བླམ་མཁྱེན། ང་དེ་རིང་ད་ཤོག་བུ་བླ་མའི་ཕྱག་ལས་ཤི་མི་ཐག་བཅད་འབད་ཅི་ཨིན་སླབ་ཨིན། ཏེ་དེ་ཁོའི་ལག་པའི་ནང་ཤོག་བུ་དེ་ཁོའི་འོ་དེ་མེན་ཏོག་ཕག་མགོ་ཅན་མིང་འདི་དེ་ཤོག་བུ་སླབ་གི་དེ། ད་ཤོག་བུ་བླ་མའི་ཕྱག་ལས་ཤི་མི་ཨིན་ད་ཐར་བེ་རེ་སླབ་ཟེར་ཏེ་དེ་འོ་བླ་མའི་ནང་གི་ཤོག་དེ་ཤི་དེ་དེ། དེ་ད་དེ་ཁོ་སྐད་གྲགས་སྙིང་རྗེ་ཟེར་རེ་ག་བླ་མ་སྦོམ་རྐྱང་རེ་ག་དེ་ད་ཁོ་དེ་ད་བླ་མ་སྦོམ་དང་བཅས་ཏེ་རེ་ག་དེ། འོ་ཅིན་དེ་ཁོ་བཟང་འོ་ཅིན་བྱུང་ཡིན་ད་སྤྲང་པོའི་འོ་ཞིག་དེ་ནས་དེ་མོ་སྡུག་པོ་ཨོ་ཊོ་ཞིག་ནས་དེ་ཨོ་ཊོ་ཏོག་ཙམ་བཟང་འོ་ཅིན་བྱུང་ཁོ་བླ་མ་རེད། དེ་གཏམ་ནང་སྐད་གྲགས་ལུས་ཡིན་ད་དེ་རིང་ཚང་དང་པོའི་གཏམ་ལུས་ཁོབ་དེ་འོ་ཅིན་ཡིན་ད་ལམ་ཞུ་གོ།